आम जाऊँ गोटे जगह को चलो चलो हाँ फोनटा सागर नहीं हेनी से स्थान को। हाय हेलो नमस्कार समस्त को आपण मानू मो चैनल को आउ थे स्वागत। आउ देखो मुझे मंदिर जाइली मंदिर रू आसिक ये मुग पाछुड़ी जेहेतु बसैबी डालमा करी मो पुओ से बस सीमा पुओ संगे लगुच कजिया लग जाऊँ सी टिके गचरे भर्ती हो असना सब जी घास गुड़ा आ सब कौन डेरी हो डेरी हो सब शाग देखा प्रबल रेट देखला कौन तो बाटी से पड़ेगा बोधे शागटा हो भातटा हो डालमाटा पखाली शागटा हो लेंबूटा छड़े लेंबूटा छड़े दो दुब आइलु पा एगरे एत टଙ୍କା देई आनछन्ती फोपाला लोभ लगुच दे आन शाग गुरा अधिका पैसा कार्तिक मास कौन कर डेरी हो जाऊँगी आज बहुत डेरी है 2टा बाजिलानी किंतु भोग बढ़ाब हाँ बढ़ाब कौन कर मुझे मंदिर गली एकुटिया कौन करी पुओ को खोइली पुणी भल लगे पुओ खोइली पुणी देखो मो हाथ कटिगला हाथ टे कटिगला शाग काटू काटू आ कौन हो देखा जाऊ मुझे भोग बाढ़ी आपण सहित कथा हो भोग बाढ़िया सब कर सारे रेडी खाली शागटा हो नहीं भोग बाढ़ी देखो ये मुझे भोग बाढ़िया सब प्रस्तुति करुँची सब पत्र पत्र पकईकी अलरेडी रेडी करदे सब बाढ़िया कर मानने बाढ़ुची आते मो ससुर आसी मैंने बेल माइले तो मो झील जा फिटेला एमती किसी वीडियो ऑडियो बहुत लॉन्ग हो तो से माने स्पीड कर देइची देखो बाढ़ी सारे ए दांड को दबा को जी कौन कर हसीगला कुकुरा पलैब खाई न खाइब खाई डालमा नौन खाली घी पकई खाइब तो हाँ डालमा नबू डालमा टिके ने मो हाँ न खाली घी भात खाइबू घी भात हाँ खा सब खा भात बाबा घी पकई हाँ तू नबू बाबार नबू खा
ଖାଲି ଘିଅ ଭାତ ଖାଉଛି ଜେଜେ ପାଇଁ ବାଟିଦେ ଏଟୁକା ଖାଲି ଘିଅ ଭାତ ଖାଉଛି ଡାଲମା ଟିକେ ନଉନ ବାବୁ ହଉ ଦଉଛି ର ତମେ ଯାହା ଖାଇବ ମୁଁ ଛାଣିବି ବିରି ଚକୁଳି କରି ତାଙ୍କୁ ଡାକିକି ଖାଇବାକୁ ସେ ପଳେଇଲେଣି ତାଙ୍କୁ ଖାଇବାକୁ ଦେଇ ଆପଣଙ୍କ ସହିତ କଥା ହେଉଛି ହାଏ ଗୁଡ୍ ଇଭିନିଂ ସମସ୍ତଙ୍କୁ ଆଉ ମୁଁ ଆପଣମାନଙ୍କୁ ଦେଖନ୍ତୁ ଆଜି ଟାଇମ୍ ଆସିକି 5:30 ହେଲାଣି ମୋ ଝିଅ ସନ୍ଧ୍ୟା ଦେଉଛି ସନ୍ଧ୍ୟା ଆଉ ମୋତେ ଆଜି ଟିକେ ଆମ ଘରକୁ ଆସିଥିଲେ କୁଣିଆ ଆସିଥିଲେ ତ ସେ ଯିବାକୁ ଗଲେ ଏବେ ତ ଟିକେ ଓଳାଓଳି ବାସନ ବୋଧେ ସବୁ ଥିଲେ ମୁଁ ବାଜିଲି ସୀମା ସନ୍ଧ୍ୟା ଦେଉଛି ମୁଁ ସବୁ ଧୁଆ ଧୋଇ ଇଆଡ଼େ କଲି ମୋ ହାତ ଆଜି କଟିଯାଇଛି ଯେଉଁ ପୋଡ଼ୁଛି କୁହନ୍ତୁନି ହାତ କଟିଯାଇଛି ଏଇଠି କଟିଯାଇଛି ଶାଗ କାଟିଲା ବେଳେ କଟିଯାଇଛି ଓ ଫ୍ୟାନ୍ ମାରିନି ଆଉ ଇଏ ହେଉଛନ୍ତି ଆମ ସୁନ୍ଦରୀ କ'ଣ ଫ୍ୟାନ୍ ମରା ହେଇନି ପୁଅ ବନ୍ଦ କରିଦେଲାଣି ଇଏ ହେଇଛି ହାଇ କହିଦେଲୁ ହାଇ ଚ୍ୟାନେଲକୁ ଟିକେ ସବସ୍କ୍ରାଇବ୍ କରିଦେବ କହିପାରିବନି ସେ କହିପାରିବନି ତାକୁ କହି ଆସେନି ସେ ମୋ ନାତୁଣୀ ହେବ ଏରିକା ମୋ କତିକି ଆସୁନୁ ଆର ତ ଲୋକ ଦେଖିବେ କାଲି ଆଉ ଇଏ ମୋ ନାତୁଣୀ ହେବ ଭଲ ସୁନ୍ଦରୀଟା ନୁହଁ ଭଲ ସୁନ୍ଦରୀଟା ହେବ ଇଏ ଆଉ ମୁଁ କିଏ କହିଲୁ ହାଁ ଜେଜେମା ହଁ ଜେଜେମା ଆଉ ସେ ଆସିଛି ସେ ମାଇଲୁ ପୁରା ମଶା ବହିଛି ବୋଲେ ମୋ ପୁଅ କହୁଛି ମଶା ବହିଛୁ ହାତରେ ତାକୁ ମାରିଦେଲା ଦେଖୁନ ତାକୁ ମାରିଦେଲା ମୋ ହାତରେ ମଶା ବହିଛି ମୋ ପୁଅର ଚିନ୍ତା ହଁ ତାକୁ ମାରିଦେଲା ମୋ ହାତରେ ବହିଛି ବୋଲେ ତାକୁ ମାରିଲା ମୋ ଝିଅ ସନ୍ଧ୍ୟା ଦେଉଛି ଆଉ ଦିନ ଯାକ ଯେମିତି ଗଲା ଆଜି ବହୁତ ଡେରି ହେଲାଣି ଆଉ ମୋ ଝିଅ ସନ୍ଧ୍ୟା ଦେଇସାରୁ ଆଉ ମୁଁ ଆପଣଙ୍କ ସହିତ ପରେ କଥା ହେଉଛି ମୁଁ ଟିକେ ଏଠି ଛୁଆ ଖେଳୁଛନ୍ତି ସନ୍ଧ୍ୟାବେଳେ ଦୁମଦାମ ହେଉଛନ୍ତି ମୁଁ ମରା ମାରିବ ନା ପଡ଼ିଯିବ ତ ସାଇଟାକୁ ମୋତେ ଏମିତି ହେଲା କିଛି ନାହିଁ ମୋତେ ମେନ୍ କଥା ଡର ମାରୁଛି ସାଇଟା ମୋ ପୁଅଟା ଦୁର୍ବଳିଆଟା ସିଏ କିଲକାଚି ହେଇ ପଡ଼ିଯିବ ମୁଁ ସେଥିପାଇଁ ଡର ମାରୁଛି ମୁଁ ଆପଣଙ୍କ ସହିତ ପରେ କଥା ହେଉଛି